ଇ ବଛର 78 ନମ୍ବର ବଛର ଥି ପାହା ଦେବା ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା। ଡିସେମ୍ବର 24 ତାରିଖନୁ ମୂଲ ହେଇକରି ଇଟା 2026 ଜାନୁଆରୀ 3 ତାରିଖ ତକ୍ 11 ଦିନ ଧରିକରି ଚାଲବା। ଗଲା କାଏଲ ଧନୁଯାତ୍ରା କମିଟିର କାର୍ଯ୍ୟକାରିଣୀ ବୈଠକ ଅନୁଷ୍ଠିତ ହେଇଛେ। ଇ ବଛର ନୂଆ କଂସ ମହାରାଜକୁ ଦେଖବାର୍ ଲାଗି ପାଏବେ ଲୋକ୍। ଏତକର ନୂଆ କଂସ ମହାରାଜକୁ ଦେଖବା ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। ଗଲା ବଛର କଂସ ଭୂମିକାନେ ଅଭିନୟ କରିଥିବାର ପୁରଖା ଅଭିନେତା ଭୁବନେଶ୍ୱର ପ୍ରଧାନ ଆର୍ କଂସ ନାଇଁ ହୁଅନ୍ ବୋଲିକରି କହି ସାରିଥିଲା ବେଲକେ ବିବାଦ ଲାଗି ହୃଷିକେଶ ଭୋଇ ଭିଲ୍ ସାମିଲ ନାଇଁ ହେଇପାରନ୍। ହେଥିର୍ ଲାଗି ଏତକର ଜନେ ନୂଆ କଂସ ମହାରାଜ ଦରବାରକେ ଚଢ଼ବେ। ଆଏବାର ଡିସେମ୍ବର 24 ତାରିଖନେ ମୂଲ ହେବାରକେ ଯାଉଛେ ସର୍ବବୃହତ ମୁକ୍ତାକାଶ ରଙ୍ଗମଞ୍ଚ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। ଇଥିର୍ ଲାଗି ଗଲା କାଏଲ ଧନୁଯାତ୍ରା ମହୋତ୍ସବ ସମିତିର ସଭାପତି ଜିଲ୍ଲାପାଳ ଆଦିତ୍ୟ ଗୋଏଲଙ୍କର ଅଧ୍ୟକ୍ଷତାନେ ଅନୁଷ୍ଠିତ ପହଲା ପ୍ରସ୍ତୁତି ବୈଠକନେ ତାରିଖ ଘୋଷଣା ହେଇଛେ। ଜାନୁଆରୀ 3 ତାରିଖନୁ 11 ଦିନ ଧରିକରି ଇ ମହୋତ୍ସବ ଚାଲବା। ଖାଲି କଂସ ମହାରାଜ ନାଇଁ ସେ, ମନ୍ତ୍ରୀ, ସେନାପତିଙ୍କନୁ ନେଇକରି ଭିନ୍ ଭିନ୍ ପ୍ରମୁଖ କଳାକାର ଭିଲ୍ ଏତକର ବଦଲିବେ। ନିୟମ ହିସାବେ ଫି 3 ବଛରକେ ଥରେ ଲେଖା ନୂଆ କଳାକାର ଚୟନ ହେସନ୍। ନୂଆ କଳାକାର କଂସ ପାଇଁ ଚୟନ ହେବେ ଏବଂ ବରଗଡ଼ର କଂସ ସେ ଖଳନାୟକ ନୁହନ୍ତି, ମହାନାୟକ। ଏବଂ ଏଇ ମହାନାୟକଙ୍କ ଉପରେ ସମଗ୍ର ଓଡ଼ିଶା ଲୋକମାନଙ୍କର, ଜନସାଧାରଣଙ୍କର ଦୃଷ୍ଟି ରହିଥାଏ। ଏଥିରେ ମେନ୍ ପ୍ରସଙ୍ଗ ଗୋଟେ ପଡ଼ିଥିଲା କି ଆମର ଧନୁଯାତ୍ରାର ଯେତେ କଳାକାରମାନେ ଅଛନ୍ତି, ତାଙ୍କର ଆଉ ଥରେ ସିଲେକ୍ସନ କରିବାର ଅଛି। ତ ସେଟା ପାଇଁ ନିଷ୍ପତ୍ତି ନିଆହେଇଛି କି ଗୋଟେ ପାଞ୍ଚ ଜଣଙ୍କର ଜୁରି କମିଟି ଗଠନ କରାହବ, ଯୋଉଟା ଆମର କଲଚରାଲ ଆଡଭାଇଜରୀ କମିଟି, ଯାହାର କନଭେନର ଏଡିଏମ୍ ରେଭିନ୍ୟୁ ଅଛନ୍ତି, ସେମାନେ ସେ ଜୁରିକୁ ଫାର୍ଷ୍ଟ ଗଠନ କରିବେ। ତାପରେ 15 ଡେଜର ଗୋଟେ 15 ଦିନର ନୋଟିସ ଟାଇମ ଦେଇକି ଆମେ ଆପ୍ଲିକେସନ ଗୁଡ଼ିକୁ ଇନଭାଇଟ କରିବା ଏବଂ ଯାହା ବି କ୍ରାଇଟେରିଆ ନିର୍ଦ୍ଧାରିତ କରିବା, ସେଟା ଆଗରୁ ଟ୍ରାନ୍ସପେରେଣ୍ଟ ୱେରେ ନିର୍ଦ୍ଧାରିତ କରାଯିବ। ଏତକର ବରଗଡ଼ ଧନୁଯାତ୍ରାକେ 78 ବରଷ ପୁରୁଥିଲା ବେଲକେ ବଡ଼ା ଧୁମଧାମ ଥି ମନାବାର ଲାଗି ପ୍ରୟାସ ଚାଲିଛେ। ଉଦ୍ଘାଟନୀ ଉତ୍ସବକେ ଜହ ଆକର୍ଷିତ କରାଯିବା। ମହାପ୍ରଭୁ କୃଷ୍ଣଙ୍କର ଜନମ ଠାନୁ ମୂଲ କରିକିନା କଂସ ବଧ ତକ୍ ପୁରା ନାଟକ ଦେଖବାରକେ ମିଲବା। ହଜାର ହଜାର ସଂଖ୍ୟାନେ ଦର୍ଶକମାନଙ୍କର ଭିଡ଼ ସମ୍ଭାବନା ଥିବାରନୁ ସୁରକ୍ଷା ବ୍ୟବସ୍ଥାକେ କଡ଼ାକଡ଼ି କରବାର ଲାଗି ମିଟିଂ ଥି ନିଷ୍ପତ୍ତି ହେଇଛେ। ଏତକର ମୀନା ବଜାର ପଡ଼ିଆ ଜାଗା ବଣ୍ଟନ ନିଜେ ପ୍ରଶାସନ କରବା। ଧନୁଯାତ୍ରାର ତିନିଟା ନୂଆ ସ୍ଥାୟୀ ତୋରଣ ନିର୍ମାଣ କରାଯିବାର ଲାଗି ନିଷ୍ପତ୍ତି ହେଇଛେ। ବରଗଡ଼ ସହର ଆର୍ ଅମ୍ବାପାଲି ଠାନେ ଗାଡ଼ି ମଟର ପାର୍କିଂ ବ୍ୟବସ୍ଥା କରାଯିବା। ସହରର ପ୍ରମୁଖ ଛକମାନକେ ସିସିଟିଭି ଲଗାଯିବା ଆର୍ ସାଫ ସୁତରାକେ ପ୍ରାଥମିକତା ଦିଆଯିବା ବୋଲିକରି ବୈଠକ ଥି କୁହାହେଇଛେ। ବରଗଡ଼ ଧନୁଯାତ୍ରା ଏଟା ଆମର ମାନ, ଅଭିମାନ, ସ୍ୱାଭିମାନର ଯାତ୍ରା ଏଟା। ଏଟା ଆମର ବିକାଶର ଯାତ୍ରା, ଏଟା ଆମର ପରିଚୟ। ତ ସେଥିର୍ଲାଗି ଭବ୍ୟ ଦିବ୍ୟ ହଉ, ଏଟା ସମସ୍ତେ ଆଜି ନିଷ୍ପତ୍ତି ନେଲେ। ବିଭିନ୍ନ କଥା, ସୁରକ୍ଷା କେନ୍ତାକିରି ହେବା, ଏନକ୍ରୋଚମେଣ୍ଟ କେନ୍ତାକିରି ହଟବା, ଆଉ ଯେନ୍ମାନେ ଯାତ୍ରା ଦେଖି ଆସିବେ କେନ୍ତାକିରି ସୁରୁଖୁରୁରେ ଆସିକିରି ଯିବେ। ବିଭିନ୍ନ ମଞ୍ଚ ଆମର ଯୋଉ ବରଗଡ଼ ଧନୁଯାତ୍ରାର ଗୋପପୁର ଏବଂ ମଥୁରା ନଗରୀରେ ଯୋଉ 21ଟି ମଞ୍ଚ ରହିଛି, ସମସ୍ତ ମଞ୍ଚର କାର୍ଯ୍ୟକ୍ରମ କିପରି ଗତ ବର୍ଷ ଠାରୁ ଅଧିକ ଆକର୍ଷକ ହୋଇପାରିବ, କାରଣ ଗତ ବର୍ଷ ବହୁତ ବ୍ୟାପକ ଭାବରେ ଅଭିବୃଦ୍ଧି ଘଟାଯାଇଥିଲା ବରଗଡ଼ ଧନୁଯାତ୍ରାର। ସରକାରଙ୍କ ତରଫରୁ ମଧ୍ୟ ବହୁତ ପଦକ୍ଷେପ ନିଆଯାଇଥିଲା, ତାକୁ କିପରି ସବୁ ସମଗ୍ର ଓଡ଼ିଶାରେ, ଓଡ଼ିଶା ବାହାରେ କିପରି ଲାଇଭ ଷ୍ଟ୍ରିମିଂ କରାଯାଇ ପାରିବ। ବରଗଡ଼ନୁ ଧର୍ମଦତ୍ତ ପାଢ଼ୀଙ୍କର ରିପୋର୍ଟ, ଓଟିଭି।